መጽሐፈ ሳሙኤል ቀዳማዊ ምዕራፍ 13። ወኮነ ሎቱ ለሳኦል ክልኤተ ዓመተ እምዘ ነግሠ ላዕለ እስራኤል። ወአሜሃ ኀረየ ሎቱ 3000 ብእሴ እምእስራኤል ወነበሩ ምስለ ሳኦል 2000 ብእሲ ውስተ ማኬማስ ወውስተ ደብረ ቤቴል ወ1000 ምስለ ዮናታን ወልዱ ውስተ ገባኦን ዘብንያም። ወለእለሰ ተርፉ ሕዝብ ፈነዎሙ ይእትዉ ውስተ አብያቲሆሙ። ወቀተሎሙ ዮናታን ለናሴብ ኢሎፍላውያን እለ ውስተ ወግር ወሰሙ ኢሎፍሊ። ወነፍሐ ቀርነ ሳኦል ውስተ ኵሉ ምድር ከመ ይስምዑ እስራኤል ወሰምዑ ኵሎሙ እስራኤል እንዘ ይብሉ ቀተሎሙ ሳኦል ለናሴብ ኢሎፍላውያን። ወጸንዑ እስራኤል ላዕለ ኢሎፍሊ ወወውኡ ሕዝብ በገልገላ ወተለውዎ ለሳኦል። ወኢሎፍሊኒ ተጋብኡ ከመ ይጽብእዎሙ ለእስራኤል 3000 ሰረገላት ወ600 መስተጽዕናነ አፍራስ ወኵሉ ሕዝብ ከመ ኆጻ ባሕር ብዝኆሙ። ወዐርጉ ወተዐየኑ ውስተ ማኬማስ ቅድመ ቤትሖሮን እመንገለ አዜበ ገልገላ። ወሶበ ርእዩ ሰብአ እስራኤል ከመ የዐጽቦሙ ሐዊር ኀቤሆሙ ተጋብኡ ሕዝብ ውስተ በዓታት ወውስተ ሕዝአታት ወታሕተ ጾላዕት ወውስተ ግበብ ወውስተ ዐዘቅታት። ወቦ እለ ዐደዉ ዮርዳኖስ ውስተ ምድረ ገለዓድ ወጋድ። ወሳኦልሰ ዓዲሁ ሀለወ ውስተ ገልገላ ወኵሉ ሕዝብ ተዘርዉ ወኀደጉ ተሊዎቶ። ወኀለፉ እልክቱ ሰቡዕ መዋዕል ዘይቤሎ ሳሙኤል ዘአስምዐ ላዕሌሁ ወኢመጽአ ሳሙኤል ውስተ ገልገላ ወተዘርወ ኵሉ ሕዝብ እምኔሁ። ወይቤ ሳኦል አምጽኡ ሊተ ዘይገብር መሥዋዕተ ሰላም። ወእምዝ ሶበ ፈጸመ ገቢረ መሥዋዕት መጽአ ሳሙኤል። ወወፅአ ሳኦል ወተቀበሎ ከመ ይባርኮ። ወይቤሎ ሳሙኤል ለሳኦል ምንተ ገበርከ? ወይቤሎ ሳኦል ሶበ ርኢኩ ከመ ተዘርዉ ሕዝብ እምኔየ ወአንተኒ ኢመጻእከ በከመ ትቤለኒ ዘአስማዕከ ላዕሌየ በእንተ መዋዕል ዘኀለፈ ወኢሎፍሊሂ ተጋብኡ ውስተ ማኪማስ። ወእቤ ይእዜ ይወርዱ ኢሎፍሊ ኀቤየ ውስተ ገልገላ ወገጸ እግዚአብሔር ኢሰአልኩ ወተዓጊሥየ ገበርኩ መሥዋዕተ። ወይቤሎ ሳሙኤል ለሳኦል አበስከ ዘኢዐቀብከ ትእዛዘ ዘአዘዘከ እግዚአብሔር በከመ ይቤ ይእዜ እምአስተዳለወ እግዚአብሔር መንግሥተከ ላዕለ እስራኤል እስከ ለዓለም። ወእምይእዜሰ ኢትቀውም መንግሥትከ ወየኀሥሥ ሎቱ እግዚአብሔር ብእሴ ዘከመ ልቡ ወይሠይም ንጉሠ ላዕለ ሕዝቡ እስመ ኢዐቀብከ ዘአዘዘከ እግዚአብሔር። ወተንሥአ ሳሙኤል ይሑር ፍኖቶ እምገልገላ። ወእለ ተርፉ ሕዝብ ዐርጉ ወተለውዎ ለሳኦል ወኀለፉ ይትቀበልዎሙ ለሕዝብ እለ ሖሩ ይትቃተሉ ሎሙ። ወበጽሑ ውስተ ገልገላ ዘብንያም ውስተ ገባኦን። ወኈለቆሙ ሳኦል ለሕዝብ እለ ተረክቡ ምስሌሁ ወኮኑ 600 ወሳኦልኒ ወዮናታን ወልዱ ወሕዝብኒ እለ ተረክቡ ምስሌሁ ነበሩ ውስተ ገባኦን ዘብንያም ወበከዩ። ወኢሎፍሊኒ ተዐየኑ ውስተ ማኬማስ። ወወፅኡ መስተቃትላን እምትዕይንተ ኢሎፍሊ ሠለስቱ ሠራዊት ወሖረ አሐዱ ሰርዌ ላዕለ ፍኖት እንተ ትኔጽር መንገለ ፌጎር ዘኀበ ሶጋክ ወአሐዱ ሰርዌ ላዕለ ፍኖት እንተ ትኔጽር ዲበ ቤቶሮን ወአሐዱ ሰርዌ ዲበ ፍኖት እንተ ትኔጽር ላዕለ ገባኦን ወትሔውጽ ዲበ ጋይ ዘሶቤ። ወአልቦ ነሃቤ ሐጺን ውስተ ምድረ እስራኤል እስመ ይቤሉ ኢሎፍሊ ኢይግበሩ ሎሙ ለዕብራውያን ሰይፈ ወኲናተ። ወይወርዱ ኵሎሙ እስራኤል ውስተ ምድረ ኢሎፍሊ ከመ ይንሀቡ ሎሙ ንዋየ ሐቅሎሙ ወጕድቦሙ ወማዕጸዶሙ ወማሕረሶሙ። ወሶበ በጽሐ ማእረር ለዐጺድ ይከውን ሤጦሙ ለማሕረስ ወለጕድብኒ ወለማዕጸድኒ 3 ሰቅለ ብሩር። ወውእተ አሚረ አመ ጸብአ ማኪማስ አልቦ ዘተረክበ ሰይፍ ወኲናት ውስተ እዴሆሙ ለኵሎሙ ሕዝብ እለ ምስለ ሳኦል ወዮናታን። ወባሕቱ ተረክበ ውስተ እደ ሳኦል ወውስተ እደ ዮናታን ወልዱ። ወሖረ ዮናታን ውስተ ምቅዋመ ደወለ ኢሎፍሊ ዘማዕዶተ ማኪማስ ወኢነገሮ ለአቡሁ።